ଆପଣ ଏମିତି କାନ୍ଦୁଛନ୍ତି? ସେ କଥା ଶୁଣିଲେ ତୋ ଉପରେ ବଜ୍ର ପଡ଼ିଯିବ ବୋଉ। କଣ ହେଇଛି ମା? କହୁନାହାନ୍ତି କାହିଁକି? ଜଗେଶ୍ୱର ଗୋଟେ କିଡନୀ ଖରାପ ହେଇଯାଇଛି, ତା ଅପରେସନ ପାଇଁ 5 ଲକ୍ଷ ଟଙ୍କା ଦରକାର, ନହେଲେ ସେ ମରିଯିବ। ନାଇଁ ମା, ନାଇଁ, ମୁଁ ତାଙ୍କୁ କେବେ ମରିବାକୁ ଦେବିନି। ଆରେ ଏତେ ଗୁଡା ଟଙ୍କା ତୁ କୋଉଠୁ ଆଣିବୁ? ମୁଁ ଟଙ୍କା ଆଣିବି ମା, ମୁଁ ଟଙ୍କା ଆଣିବି। ଦରକାର ପଡ଼ିଲେ ମୋ ନିଜକୁ ବିକ୍ରି କରିଦେବି, ହେଲେ ମୋ ସ୍ୱାମୀଙ୍କର ମୁଁ କିଛି ବି ହବାକୁ ଦେବିନି ମା। ମୁଁ ତାଙ୍କୁ ଭଲ କରିବି। ଚାଲ ମା, ଚାଲ। ବାପା, ଆପଣ ମତେ କୁଆଡେ ନେଇ ଯାଉଛନ୍ତି? अरे चल रे बा हजिया भाई हे घर छाड़ी बहुत दूर को चल जीवा। କିନ୍ତୁ କାହିଁକି? हेटी रहिले से मानु को हमको मारी देबे रे मां। हो मारी देबे ओ हेले तू भी बचबनी कि मु भी बचबनी। अरे चल तेणु हमें घर छाड़ी बहुत दूर को चल जीवा। ହଉ ଠିକ ଅଛି ବାପା, ଚାଲ ଆମେ ଘର ଛାଡ଼ି ଚାଲିଯିବା। ଚାଲ ବାପା। घरे कराऊ ताऊ हमें हमको छाड़ी कुआरे जीवा तबे ससुर बहु मिसे घर छाड़ी चली जीवो नहीं। हां आउ किसु को भाई बुझे हे घरे पड़ी रहबो। तू पुओ होई बापार मन कथा बुझी पारलनी, तू स्वामी होई निज स्त्री मन कथा बुझी पारलनी, तेणु सबुदिन पाई हे घर छाड़ी चली जाउछु। नाये बे संजय ए माने घर छाड़ी गले आम पाई पूरा डेंजर है जिबे। आमार सब कला कर लबा पुलिस को कहि देबे आउ आमे जाई मामू घरे। ताहले माने सब दिन ए घरे रहिबे। ओ ए बुढ़ा को तो जगह को नहीं जाउची। तू तो बाकी रे कत बोल ओ नहीं की जा। ए बुढ़ा चल रे ओ नहीं की जा चल। अबे हराम दादी तू मो बाइक रे मो बाबा को पुलिस स्टेशन आई की जीवो। ହଁ ମୁଁ ଯିବି। କାହିଁକି ନା ମୁଁ ତୁମ ସହିତ ରହିପାରିବିନି। ତମେ ମଣିଷ ନୁହଁ, ତମେ ଗୋଟେ ରାକ୍ଷସ। चुप कर हराम दादी ए देख मु तोर कोन करूची मारी मारी जीवन मारी शेष कर। तू पारी बड़े होते थे वो मारी भी आराम दादी को अबे आराम दादी तू जब तक कहले भी बुझुनो ए देख वो तार कौन करूचे। ମତେ ବଞ୍ଚାଅ ଭାଇ, ମତେ ବଞ୍ଚାଅ, ନହେଲେ ଏମାନେ ମତେ ମାରିଦେବେ। अबे हराम जगह जापाली तुम भौड़ी को मारी वो कहते वो छाड़ी मेरी बाहर। जपाली भाई को छाड़ी दे बे। सजय बाबू ए हराम जगह मैं भौड़ी को मारूची ଆଉ ତମ ଚୁପ ରହୁଛ କାହିଁକି? ନା ଭାଇ, ଏବେ ଜମା ଭଲ ଲୋକ ନୁହନ୍ତି, ଏ ବି ମତେ ମାରୁଥିଲା। କଣ ହେଲା? ଇଏ ବି ତୁ ଆଉ ଲୋଚରିବା ଦରକାର ନାହିଁ। ଚାଲ ଚାଲ ମୋ ସହିତ ଘରକୁ ଚାଲ ଚାଲ। अबे हराम दादी तू मो माइकी नहीं ये परपुरुषर हाथ धरी चली जीवो ऐसे तोर किए हे मो भाई
আলো সে তাই নুহেলো সে গোটাଏ কোনি আসাবে ସେ ତ ଭାଇ ନୁ ସେ ତ ଭାଇ ହଜେଇକୁ ମାରି ଦେଇଛେ ହେ ଦାଏ ମୋ ଭାଇ କ'ଣ ମୁଁ ଭଲ ଭାବରେ ଜାଣିଛି। আলে এটা কোন মিছ দেখ দেখ সে তো ভাইকে কেমন মারছে আরে দেখ আরে দেখ चल को हो ये तो भाई ना शत्रु चाल जमाई भाई চাল সরদার अच्छा আগে কিছু কয়ে বলে আলে সদুরে বুঝলো ଏ ଗୀତା ଏମାନେ ମିଛ କହୁଛନ୍ତି ଲୋ ମିଛ କହୁଛନ୍ତି ତୋ ଭାଇକୁ ମାରିଲି ଲୋ ଏ ଗୀତା ମୋତେ ବିଶ୍ୱାସ କର ମୁଁ ତ ଶତ୍ରୁ ନୁହେଁ ଏମାନେ ଏମାନେ ତ ଶତ୍ରୁ ମୁଁ ତ ଭାଇକୁ ମାରିଲି ମୁଁ ହେ ଦା ତୁ ମୋ ଭାଇକୁ ମାରି ଦେଇଛୁ ସବୁ ପ୍ରମାଣ ଦେଖି ସାରିଛି ଏବେ ଆଉ କୋଉଠୁ ମିଛ କହୁଛୁ ତୁ। ଏ ଗୀତା ତୁ ଯାହା ଦେଖିଲ ସବୁ ଭୁଲ ଏ ଗୀତା ମୁଁ ତ ଭାଇକୁ ମାରିଲି ମୁଁ ସତ କହୁଛି ଲୋ ମାରିଲି ମୁଁ ଚୁପ୍ କର ଛୁଁ ନା ମତେ ତତେ ମୋ ଭାଇଠାରୁ ବଡ଼ ଭାଇ ବୋଲି ଭାବୁଥିଲି ହେଲେ ତୁ କ'ଣ କଲୁ ଶେଷରେ ମୋ ଭାଇକୁ ମାରି ମୋ ଘରେ ଆଶ୍ରୟ ନେଇ ରହିଛୁ। ଭଲରେ କହୁଛି ଆଜିଠାରୁ ଏ ସାଙ୍ଗେ ସାଙ୍ଗେ ମୋ ଆଖି ସାମ୍ନାରୁ ଏ ଘର ଛାଡ଼ି ଚାଲେ ଯା हाँ तो चले जा। अरे तू कोठे चला बा कोठे था अरे देख तू बोटा किसी में भूल का करे नहीं लो हेले समझते कौन छते तू कुआरे बड़ी सवारी हे बा हेलो कोई दे मार को कोई दे तू किसी भूल करे नहीं बोले बा हेलो ଆଉ ଥରେ ସେ ଗୀତ ମତେ ଶୁଣେଇ ଦେଲ ମା ହେଲୋ ମା ଆଉ ଥରେ ସେ ଗୀତ ମତେ ଶୁଣେଇ ଦେ ମତେ ଶୁଣେଇ সোনার পাখিরা হাবিরা দেবনা রঙ্গরে বসরা ততক পরে তবা তগিনি কোলা চৌলর সাই রঙ্গনি কুয়া কুয়া দেবে বসুরি রাত দেবে দতে গেল ঘরে মুন্ডরা মুন্ডে পরা রু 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 লা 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 রু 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 লা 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 লা
ଏ ଟକା ହେ ଏ ଗୀତ ତୁ କୋଉଠୁ ଶିଖିଲୁ? এই গীত ମୋ ସାଙ୍ଗ କହୁଥିଲା ମୋ ମା କୁଆଡ଼େ এই ଗୀତ ଗାଇ ଗାଇ ମୋତେ ଶୁଆଇ ଦଉଥିଲା। ତାହେଲେ ତୋ ମା କୁଆଡ଼େ ଗଲା? ମୋ ମାକୁ ମୁଁ ଆଜିକି 25 ବର୍ଷ ହେଇଗଲା ଖୋଜୁଛି, ହେଲେ ମୁଁ ପାଇପାରୁନି ମୁଁ। ତୋ ମା ହଉ କେହି ନୁହେଁ ରେ, ମୁଁ ହଉଛି ତୋର ସେଇ ମା। ଓହୋ, ମୁଁ ହଉଛି ତୋର ସେଇ ମା। କ'ଣ କହିଲି ତମେ ମୋ ମା? ହଁ ରେ। हे मानो, ये तो मान हुए, ये गोटे डाहाणी। ମୁଁ ଗୋଟେ ଡାହାଣୀ। ମୁଁ ତୋତେ ଜନ୍ମ ଦେଇ ନଈରେ ପିଇବା ପାଇଁ ନେଇଥିଲି, ହେଲେ ମୋଷ୍ଠାରୁ ଗୋଟେ ସ୍ତ୍ରୀ ଲୋକ ଚଢ଼ାଇ ନେଇଯାଇଥିଲା। ଆରେ ତୋର ଏ ପୁଅଟା ଏତେ ଓଜନ ହେଇଗଲା ଯେ ତୁ ମୋତେ ଜନ୍ମ ଦେଇ ନଈରେ ଫିକି ଦେବା ପାଇଁ ବସିଥିଲ। से कथा नुहे रे मन, से कथा नुहे। बाहाबा पूर्वर आम दी जन भल पाऊलु, आम संपर्क ए माँ हवा को गला, हेले लोक लज्जा भय तू जन्म होला परे तोते फिंगी देवा को बसी थिला। हाँ भनी, हाँ मोर भूल हो जाए दोन, मते क्षमा कर दे। तोरे मते महाबल डाकी दे। ओहो, तोरे मते महाबल डाकी दे। तू मते क्षमा मागना लो, क्षमा मागना। आलो तू मते क्षमा मागिले मते पाप लागिबो मते। माँ तू सब जन्म जोगे जोगे मो माँ है कि रही बोल, मो माँ है कि रही मोर सोना हीरा भाभीर देवन रंगौली मोहसरा तत मोरे तो बाबा लगी ओला जोजना साई रंगी अरे उठ कौचे मो मां कने रो। हेलो हे गीता, तू हे कोन कहचु? ए तो बड़ भाई, तो रक्तर भाई। दामा ए मो भाई नंदी, ये हम वंश बुड़ाई देबा बसिछि। ये गोटे कोनी आसामी। गीता, ये सब कौन कह जाछु? तू पागल ही गल ना कौन? मो पागल है बापा, वो कथा सुनिले तुम्हें भी पागल है। अरे के कथा कहनु? ये मो भाई को मारी जाई छे। ए गीता, तू जा सुनिलो सब भूल छोड़िचो तू तो भाई को मारी नेबो ताहले मो बापा मां को मुंडो छेगा। मो भाई पेटर पसिदबा छुरी तो हातरे थिला ना नाए, एटा कोन मिछा? हाँ এইটা সত্য, এটা সত্য এটা না না, মো বিশ্বাস করি পারিবিনি।
କେବେ ନୁ ଏ ମୋ ପୁଅକୁ ମାରିଛି ବୋଲି କେବେ ବିଶ୍ୱାସ କରିପାରିବିନି। ତୁ ମିଛ କହୁଛୁ ମିଛ। ଏ ଗୀତା ତୁ ମିଛ କହୁଛୁ ଲୋ ମିଛ। ପ୍ରମାଣ ବି ମୋ ପାଖରେ ଅଛି ବାପା। ଆରେ କି ପ୍ରମାଣ ଅଛି ଦେଖା। ଏଇ ଦେଖ ବାପା, ଏଇ ଦେଖ। ଦେଖିବା କୁଳାଙ୍କାର ତୁ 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 ମୋ ପୁଅକୁ ମାରିଛୁ। ମୋ ପୁଅକୁ ତୁ ମାରିଛୁ। ମୋ ପୁଅକୁ ମାରି ଏଠି ନକଲି ପୁଅ ସାଜି ଅଛୁ। ଛାଡ଼ିବିନି ତୋତେ, ଛାଡ଼ିବିନି। ମାରିଦେବି ତୋତେ, ମାରିଦେବି। ଆକୁ ମାରିଦେଲେ କଣ ଆମ ବୋମ ସାନ ଉଠି ଆସିବ। ଆରେ ଚାଟ ଦିଅ ଆକୁ, ଆରେ ଚାଟ ଦିଅ। କୁଳାଙ୍କାର ଆରେ ତୁ ଯୋଉଠୁ ଆସିଥିଲୁ ସେଇଠି ତୁ ଚାଲିଯା, ଚାଲିଯା। ତୁ କେବେ ଆଉ ଆମକୁ ମୁଁ ଦେଖେଇବନି। ହଁ ମୁଁ ଭାବି ନେବି ତୁ ମରିଗଲୁ ବୋଲି। আরে কেতে আসা নেই, কেতে আসা নেই। আমি এই করে তোতে আশ্রয় দিলি। ভগবান আমাকে ଆଉ ଗୋଟିଏ ପୁଅ ଦେଲା ବୋଲି ମୋ ପରିବାରର ସମସ୍ତେ ଖୁସି। ହେଲେ ମୁଁ ଜାଣିନଥିଲି ତୁ ଆମକୁ ଏତେ ବିଶ୍ୱାସଘାତକତା କରିବୁ ବୋଲି। ଚାଲିଯା, ତୁ ଏଠାରୁ ଚାଲିଯା। ଏଠି ରହିବା ଦରକାର ନାହିଁ, ଆଉ ରହିବା ଦରକାର ନାହିଁ। তো মুখ কেবে দেখেইবনি। চালিযা, চালিযা ভাই। চলে যাবে বাবা, চলে যাবে। পুড়ে বেতে হতভাগা জন্ম হয়েছে যে বাপা 25 ବର୍ଷ ହେଇଗଲା। ମୋ ବାପା ମାକୁ ପାଇନଥିଲି। ଆଉ ଯୋଉଦିନ ମୋ ବାପା ମାକୁ ପାଇଲି ମୋ ଭାଗ୍ୟ ଏତେ ଖରାପ ଯେ ସେମାନେ ବି ମୋତେ ପର କରିଦେଲେ, ମୋତେ ପର କରିଦେଲେ। ଏ ବାବା, ମୁଁ ସତ କହୁଛି ବାବା, ସତ କହୁଛି। ମୋ ଜୀବନରେ କେବେ କିଛି ଭୁଲ କରିନି। ଆଜି ତମ ଆଖିରେ ମୁଁ ଗୋଟେ ଅପରାଧୀ ହେଇଗଲି, ଅପରାଧୀ। ବା ଚାଲି ଯାଉଛି ଲୋ, ବା ଚାଲି ଯାଉଛି ମୁଁ। ଆରେ ଚାଲି ଯା ତୁ। ହଁ ବାପା, ଚାଲିଯିବି। ଆଉ ଏଠାରୁ ଗଲା ପରେ ମୁଁ ଯୋଉଠି ଥିଲେ ବି ତମ ମାନଙ୍କୁ ମୋ ବାପା ମା ବୋଲି ପୂଜା କରୁଥିବେ। ଦରକାର ନାହିଁ ତ ପୂଜା କରୁଥିବେ। किसी
দুনিয়ার রানী সময় যৌবন নেই যায় সেই মতে চলিবা এমনি সৌভাগ্য কই মারু নাই সহি মারু নাই কাহাকু ভরসা করি মারু নাই ସବୁଠି ଲାଗିଛି ଏ ଦୁନିଆ ମାୟା ରେ ମାୟା ଏ ଦୁନିଆ ମାୟା ରେ ମାୟା ଏ ଦୁନିଆ ମାୟା